ཡ་ལེ་ཡ། ད་སངས་རྒྱས་སྟོང་སྐུ། ཀཏ་མན་ཌུའི་ལ་ལིད་པུར་ཟེར་ས་བཞུགས་སེ་ནོག་ཞུ་ལེ། སངས་རྒྱས་སྟོང་སྐུ་མཇལ་ཁ་ཞུ་ལེ། ཡ་ཟུག་ཤིག། ཚོང་ཁང་ནང་འདུག་ཡ། ཚོང་ཁང་འདུག་ཡ་རེ་ས། ཡ་ལེ་ཡ་ལེ། སྐུ་འདྲ་མ་མང་པོ་བཞུགས་ཡོད་ཁ་ནོག། དེ་ནང་སངས་རྒྱས་སྟོང་སྐུ་བཞུགས་སེ་ཁ་ནོག་པ་ཡ་ལེ། དེ་ཚང་མ་སྐུ་འདྲ་བཞུགས་འདུག་ག་ལེ། སྐུ་འདྲ་དེ་ཚོགས་པོ་མ་ན་སྒོ་ཚག་པ་ཡིན་ཆ་འདུག་ལེ། ཡ་དེ་ནང་སངས་རྒྱས་ལྟམས་མཁན་ནི་ཚུལ་བཅོས་སེ་འདུག་ཇུ། ཨི་ཀ་ཞབས་ཞོག་ན་པདྨའི་མེ་ཏོག་པ་རེ། དེ་ནས་སངས་རྒྱས་སི་ཡུམ་པོ་ཡིན་ན་བཅོས་སེ་འདུག་ཡ་ལེ། ཡུམ་པོ་འདུག། སངས་རྒྱས་ལྟམས་མཁན། ཡ་ཇུ་ལེ། དེ་ནས་སངས་རྒྱས་སྟོང་སྐུའི་མཇལ་ཁ་ཉེ་ཞ་ཕུལ་ཚར་ཇུ། ཡི་འདུག་ང་ཏང་ཀཏ་མན་ཌུ་ལ་ལིད་པུར་ཞུ་རུག། ཀཏ་མན་ཌུ་ནས་ཉེ་མོ་འདུག་ལེ། སངས་རྒྱས་སྟོང་སྐུ་ལེ་ཇུ་ལེ་ཚང་མ་ལ། སངས་རྒྱས་སྟོང་སྐུ་ལེ་ཚང་མ་ཇུ་ལེ།